ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଁ ଅନିତା ଆପଣମାନଙ୍କୁ ସ୍ୱାଗତ କରୁଛି ମୋର ଆଜିର ଆଉ ଗୋଟେ ନୂଆ ଆଉ ଫ୍ରେଶ ଭିଡିଓରେ। ତ ଆଜି ମୁଁ ଆଉ କେତେଟା ବ୍ଲାଉଜ ଡିଜାଇନ ଆପଣମାନଙ୍କୁ ଦେଖାବି। ଯଦି ବ୍ଲାଉଜ ଡିଜାଇନ ମାନେ ଆପଣମାନଙ୍କୁ ଭଲ ଲାଗବା, ପ୍ଲିଜ ଚ୍ୟାନେଲକୁ ସବସ୍କ୍ରାଇବ କରିଦେବେ। ଯଦି ନାଇଁ କରି ବୋଲେ ଭିଡିଓକୁ ଲାଇକ୍ ଗୋଟେ ଗୋଟେ କରିଦେବେ ଆର୍ କମେଣ୍ଟ ଗୋଟେ ଗୋଟେ ବି କରିବେ। ତ ଚାଲୁନ୍ ଦେଖମା ଆଜିର ମାନେ ବ୍ଲାଉଜ, ସମ୍ବଲପୁରୀ ବ୍ଲାଉଜ ବି ଆଉ ସବୁ ବି ବ୍ଲାଉଜର ଡିଜାଇନ ମାନ ଆପଣମାନଙ୍କୁ ଯେନ୍ଟା ବି ଡିଜାଇନ କରିଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭିଡିଓଟା। ତ ଏଇଟା ହଉଛେ ଗୋଟେ ସମ୍ବଲପୁରୀ ବ୍ଲାଉଜ ଟେ। ତ ଏଟା ସିମ୍ପଲ ହେଇଥିଲା, ବେଶୀ କିଛି ଡିଜାଇନ ନାହିଁ। ଆଉ ଏଇଟା ଗୋଟେ ହଉଛେ ଫ୍ୟାନ୍ସି ବ୍ଲାଉଜ ଟେ। ଆଉ ତାର ଗଳାରେ ଲେସ୍ କୁ ଦେଇକି ଡିଜାଇନ କରିଥିଲି, ଗଳାର ବର୍ଡର କୁ ଏକା ଲେସ୍ ଦେଇକି ଡିଜାଇନ କରିଥିଲି। ଆଉ ଏଇଟା ଗୋଟେ ଫ୍ୟାନ୍ସି ବ୍ଲାଉଜ ଟେ, ଯେନ୍ଟା କି ଫ୍ରଣ୍ଟ ସାଇଡ ରେ ଏବେ ଟ୍ରେଣ୍ଡିଂ ର ବ୍ଲାଉଜ ଡିଜାଇନ ଗଳା କରା ହେଇଥିଲା। ତ ଏଇଟା ଲୁକ୍ ଟା ବି ବହୁତ ବଢିଆ ଆସିଥିଲା ବ୍ଲାଉଜ ର। ତ ଏଇଟା ହଉଛେ ସେକେଣ୍ଡ ବ୍ଲାଉଜ। ଆଉ ଏଇଟା ହଉଛେ ଥାର୍ଡ ନମ୍ବର ବ୍ଲାଉଜ ରେ, ଯେନ୍ଟା ହଉଛେ କି ସିମ୍ପଲ ସମ୍ବଲପୁରୀ ବ୍ଲାଉଜ ଟେ ଏକା, ବାକି ସେ ତାର ବର୍ଡର ରେ ଏକା ଗଳା ଡିଜାଇନ କରା ହେଇଥିଲା। ତ ଏଇ ଡିଜାଇନ ଟା ଆପଣଙ୍କୁ କେନ୍ତି ଲାଗୁଛି ଯେ ବି କହିବେ। ସିମ୍ପଲ କରିବେ, ବେଶୀ ହେଭି ନାହିଁ। ଆଉ ଏଇଟା ହଉଛେ ଗୋଟେ 4 ନମ୍ବର ବ୍ଲାଉଜ ଟେ। ଏଟା ହଉଛେ ହେଭି ପୁରା ବ୍ଲାଉଜ ଡିଜାଇନ କରା ହେଇଥିଲା। ଦେଖ, ବ୍ୟାକ୍ ସାଇଡ ରେ ପୁରା ବହୁତ ଡିଜାଇନ, ଯେନ୍ ଡିଜାଇନ କି ସେ ମତେ ରେଫର ଦେଇଥିଲେ। ଏଇଟା ହଉଛେ ତାର ନେକ୍ସଟ ବ୍ଲାଉଜ। ଏତାର ବି ଡିଜାଇନ ଦେଖ, ବ୍ଲାଉଜ ରୁ ଶାଢୀରୁ କାଟିକି ଏଇଟା ବର୍ଡର ଦିଆ ହେଇଥିଲା ହାତେ ଆଉ ଗଳାରେ ଏନ୍ତା ଡିଜାଇନ ହେଇଥିଲା ବ୍ୟାକ୍ ସାଇଡ। ଆଉ ଲଟକନ ବି ଡିଜାଇନ କରା ହେଇଥିଲା ବ୍ୟାକ୍ ସାଇଡ ରେ, ଏଇଟା ବୋ ଟେ ବି ଲାଗିଥିଲା। ତ ଏଇ ଡିଜାଇନ ଟା ଆପଣଙ୍କୁ କେନ୍ତି ଲାଗୁଛି ଯେ ବି କହିବେ। ତ ଏଇଟା ହଉଛି ସମ୍ବଲପୁରୀ ବ୍ଲାଉଜ ଟେ। ତ ଏଇଟା ଏନ୍ତା କିଛି ହେଇଥିଲା ଡିଜାଇନ। ତ ଏଇ ଡିଜାଇନ ଟା କେନ୍ତା ଲାଗୁଛି କମେଣ୍ଟ କରିକିରି କହିବେ। ତ ତାରପରେ ନେକ୍ସଟ ଆସିଯାଉଛି ଆମର ଏ ବ୍ଲାଉଜ ଟା, କଷ୍ଟମର ର ଡିମାଣ୍ଡ ରେ ଏକା କରାହେଇଥିଲା, ମୁଁ ନିଜର ଆଡୁ ନାଇଁ କରି, କଷ୍ଟମର ଏକା କହିଥିଲେ। ତାପରେ ଏଇଟା ହଉଛି ନେକ୍ସଟ ବ୍ଲାଉଜ, ଯେନ୍ଟା କି ବର୍ଡର ରେ ଏକା କରାହେଇଥିଲା ଗଳା ଡିଜାଇନ ବହୁତ ଜଣ, ଆଉ ଫ୍ରଣ୍ଟ ମାନେ ହାତରେ ଏନ୍ତା ଫ୍ରିଲ ଡିଜାଇନ କରାହେଇଥିଲା। ତାପରେ ଏଇଟା ଗଲା ବ୍ଲୁ କଲର ବ୍ଲାଉଜ। ତାପରେ ଆସିଗଲା ଏଇ ବ୍ଲାକ୍ କଲର ବ୍ଲାଉଜ, ଯେନ୍ଟା କି ବର୍ଡର ଏଇଟା ଧଡ଼ିରେ ତାର ଏନ୍ତା ଲାଇନିଂ ଲାଇନିଂ ଦିଆ ହେଇଛେ। ଆଉ ଏଇଟା ସିମ୍ପଲ ଏକା ଖାଲି ଲଟକନ ଟିକେ ଲାଗିଥିଲା, ଯେନ୍ଟା କି ଏବେ ଟ୍ରେଣ୍ଡିଂ ଲଟକନ ଡିଜାଇନ ଟିକେ କରିଦେଇଥିଲି, ଆଉ ବେଶୀ କିଛି ନାଇଁ କରାହେ। ତ ଏଇଟା ଥିଲା। ତାପରେ ଆଉ ଗୋଟେ ଏଇଟା ବ୍ଲାଉଜ ଅଛି ଫ୍ୟାନ୍ସି ଉପରେ, ପଛ ଆଡେ ବ୍ୟାକ୍ ସାଇଡ ରେ ଏଇଟା ବୋ ଡିଜାଇନ କରାହେଇଥିଲା, ବୋ ଏନ୍ତା ଝୁଲା ଟାଇପ ର ଡିଜାଇନ କରାହେଇଥିଲା। ଡିଜାଇନ ଟା ଆପଣଙ୍କୁ କେନ୍ତି ଲାଗୁଛେ? ଫ୍ରଣ୍ଟ ସାଇଡ ରେ ଏନ୍ତା ସୁଇଟ ହାର୍ଟ ନେକ୍ କରାହେଇଛି, ତାପରେ ହାତେ ଏନ୍ତା ଫ୍ରିଲ ଡିଜାଇନ କରାହେଇଥିଲା। ତ ଏଇ ଡିଜାଇନ ଟା ଆପଣଙ୍କୁ କେନ୍ତା ଲାଗୁଛି ବି କହିବେ। ଆଉ ଏଇଟା ଗୋଟେ ବ୍ଲାଉଜ, ସମ୍ବଲପୁରୀ ବ୍ଲାଉଜ, ଏଇଟା ସିମ୍ପଲ ଆକାରରେ ହିଁ କରାହେଇଥିଲା। ତ ଯେହେତୁ ବ୍ଲାଉଜ ଟା ୱାର୍କ ବ୍ଲାଉଜ ଟେ ହେଇଥିଲା, ସେଥିଲାଗି ଏଇଟା ବେଶୀ କିଛି ଡିଜାଇନ ନାଇଁ କରାହେଇ। ତାପରେ ଏଇଟା ଆଉ ଗୋଟେ ବ୍ଲାଉଜ, ଏଇଟା ବି ଏନ୍ତା ସିମ୍ପଲ ଆକାରରେ କରାହେଇଛି, ଯେନ୍ଟା କି ୱାର୍କ ବାଲା ସମ୍ବଲପୁରୀ ବ୍ଲାଉଜ ଟେ। ଆଉ ଏଇ ଡିଜାଇନ ଟା ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ବି କହିବେ। ତ ତାପରେ ଲାଷ୍ଟ ଆଉ ଗୋଟେ ରହିଲା, ଏଇଟା ହଉଛି ଗୋଟେ ସମ୍ବଲପୁରୀ ବ୍ଲାଉଜ ଟେ, ଆଉ ଏଇଟା ହାତରେ ହେତର ଫ୍ରିଲ ଡିଜାଇନ କରାହେଇଥିଲା। ତ ଏଇ ଡିଜାଇନ ଟା ଆପଣମାନଙ୍କୁ କେନ୍ତା ଲାଗୁଛି କହିବେ। ଦେଖାମା ଆଉ ଗୋଟେ ନୂଆ ଭିଡିଓ।